ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଚ୍ୟାନେଲ୍କେ ଆପଣମାନଙ୍କୁ ଆଉ ଥରେ ସ୍ୱାଗତ। ଆଉ ଲାଷ୍ଟ ଭିଡ଼ିଓ ଆପଣମାନଙ୍କୁ ବହୁତ ଭଲ୍ ଲାଗଲା ଅଷ୍ଟପ୍ରହରୀର, ତ ସେଟା ମୁଇଁ ଆପଣମାନଙ୍କୁ ଫାର୍ଷ୍ଟ ଦିନର ଖାଲି ଦେଇଥିଲି ଆଲତି ତକ୍। ତାପରେ ଫେର୍ ରାତିର୍ 12 ବଜେ ଗୁଟେ ପହର୍, 3 ବଜେ ଗୁଟେ ପହର୍, ଏନ୍ତା ହେଇକରି ଭିଡ଼ିଓଟା ଅଛେ। ତ ମୁଇଁ ଆଉ ସେଟା ମାନେ ଆଉ ନାଇଁ ଦେବାର୍, ଡାଇରେକ୍ଟ ମୁଇଁ ଆପଣମାନଙ୍କୁ ଆର ଦିନର ସକାଲୁ ଦଉଛେଁ, ନାହେଲେ ବହୁତ ଲମ୍ବା ହେଇଯିବା। ତ ଆଜିକା ମାନେ ସେକେଣ୍ଡ ପାର୍ଟଟା ଆପଣମାନଙ୍କୁ ଦଉଛେଁ ମୁଇଁ, ଯେନ୍ଥିରେ କି ନଗର କୀର୍ତ୍ତନ ହେବା, ମାନେ ନଗରଟା ହେବା ଆଉ ମାନେ ନାମଟା ଆଜି ଛାଡ଼ବେ। ମାନେ କାଲିକା 10 ବଜେ ଆରମ୍ଭ ହେଇଥିଲା, ଆଜି 11 ବଜେ ହିଁ ସରବା। ଆଉ ତ ବହୁତ ସାରା ଇଣ୍ଟରେଷ୍ଟିଂ ଡାନ୍ସ ମାନେ ଅଛେ, ଆମେ ମାନେ ବି ସମସ୍ତେ ଡାନ୍ସ କରିଛୁଁ ସେଥିରେ। ଆଉ ସବୁ ଯେନ୍ ରଙ୍ଗୀନ ପାର୍ଟି ଯେନ୍ କହେସନ୍, ସବୁ ରଙ୍ଗୀନ ପାର୍ଟି ମାନେ ଆସିଥିଲେ ରାତିକା, ତ ସେମାନଙ୍କର ସବୁ ଭିଡ଼ିଓ ମାନେ ଅଛେ, ରଙ୍ଗୀନ ଭଲ୍ ଭଲ୍ ଡାନ୍ସ ମାନେ ସବୁ ଅଛେ। ତ ଆପଣ ମାନେ ଭିଡ଼ିଓକେ ଏନ୍ଜୟ କରୁନ୍। ଫେର୍ ଆଉ ଗୁଟେ ପାର୍ଟ ଆସବା, ସେଥିରେ ଦଧି ହାଣ୍ଡି ଫଟା ଦେଖମା ଆମେ, ମାନେ ଦଧି ହାଣ୍ଡିଟା କେନ୍ତା ଫଟା ହେଲା, ଆଉ ମାନେ ପୁରା ଲାଷ୍ଟ ସେଥିରେ ଭୁଜି ଇଟା ସବୁ ଅଛେ। ତ ଆଜିର ଭ୍ଲଗ୍କେ, ମାନେ ସରି, ଭ୍ଲଗ୍ ତ ନୁହେଁ, ଭିଡ଼ିଓକେ ଆପଣମାନେ ଏନ୍ଜୟ କରୁନ୍। ଆଉ ଯଦି ଯାହା ମଝି ମଝି ଯଦି ବୋର୍ ଲାଗୁଛେ ବେଲେ ସ୍କିପ୍ କରି କରି ଦେଖୁନ୍, କିନ୍ତୁ ଲାଷ୍ଟ ତକ୍ ଦେଖୁନ୍, ବହୁତ ଇଣ୍ଟରେଷ୍ଟିଂ ଅଛେ, ବହୁତ ବଢ଼ିଆ ବଢ଼ିଆ ଡାନ୍ସ ଅଛେ। ତ ଚାଲୁନ୍ ଫିର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ମାମା, କେନ୍ତି ମୁଡ଼ିଆ ମାରବି ଗୋ? ହଁ, ଥାଅ, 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 ଥାଅ। ଥାଅ, ବେଶୀ ମାରବ। ରନ୍ଧା ଘରକେ ତେଲ୍ ନି ଥି ହେ। प्रेम से बोलिए श्री कृष्ण चैतन्य प्रभु राधा रानी की जय। लाल की जय। बस्ती की जय। राम की। ହଜାର ପ୍ରତି ଗୁରୁଦେବ ହନ ପରସନ। କଷ୍ଟ ମିଟେ ଭାଇ, ହୁଏ ଅବସାନ। ଗୁରୁ ମାତା ଗୁରୁ ପିତା ଗୁରୁ ହନ ସତୀ। ଗୁରୁ ବିନା ଏ ସଂସାରେ। ରାଧେ ରାଧେ, ରାଧେ ରାଧେ। ଅଷ୍ଟପ୍ରହରୀ ନାମ ସଂକୀର୍ତ୍ତନ କି, ଦାତା ଭୋକ୍ତା କି, ଜୟ ଜୟ ରାଧେ। ଭକ୍ତ ଭାଇମାନେ, ଆପଣମାନେ ଗୋଟେ ଗୋଟେ ଜଣାନ୍ତୁ। କାହା ପାଦ ସେବି ମୁହିଁ କାଟି। ଜୟ ଜଗଦୀଶ ହରେ ହରେ, ଜୟ ଜଗଦୀଶ। ରାମାୟଣ କଥା, ରାମକୁ ଛାଡ଼ିଲେ ରାମାୟଣ କଥା, ରାମକୁ ଛାଡ଼ିଲେ। ରାମକୁ ଛାଡ଼ିଲେ। ଗୌର ତୁମେ ଗଲେ ଯୋଗୀ ଘର, ନ ଦିଅ ହେ। ଗୁଟେ ଘରେ 2 ଜଣ, 3 ଜଣ ମାରବ ନ, ସବ୍ ଘରେ ତିନି ଜଣ, ନାଇଁ? Thank you.